ປໍ ໂຕ ຝຸ່ນຄືຫຼາຍແທ້ນີ້. ເພິ່ນຊື້ໃນໃສນ້ອງອັນນີ້ຮະ? ບໍ່ ຝຸ່ນຄົນໃນບ້ານນີ້ກໍໃຫ້ເພິ່ນມາຕັກນ້ຳເອົາ. ໂອ້ ເພິ່ນມາເອົານ້ຳນຳ. ໂດຍ ເອົາ ຄ່ອຍໆ ເຮົາຕ້ອງເຮັດເປັນຫຼາຍກອງນ້ອງເອີຍ. ເອົາຂຶ້ນພີ້ເນາະ ເອົາຂຶ້ນພີ້ເນາະ ເອົາໄວ້ອ້ອຍໄຟເນາະ. ຊິຟ້າວເບິດບໍ່ນ້ອງ? ໃຜຢືມໄປນ້ອງ? ອໍ ຮູ້ແລ້ວ ຢູ່ຫ້ອງນ້ຳ ຢູ່ຫ້ອງນ້ຳເນາະ ລົດປວດທ້ອງນີ້. ຂ້ອຍມາແຕ່ລະເທື່ອ ຂ້ອຍ ເອົ້າ ວ່ານ້ອງຫົວເພິ່ນບໍ່ຢູ່ເຮືອນບໍ່ ວ່າລົດຄືບໍ່ເຫັນວ່າໄດ໋. ບໍ່ໄດ້ມີກິ່ນແບບຄືໄຂ່ເນົ່າເດ້ພີ່ນ້ອງເນາະ. ບ້ານເຮົາເອີ້ນນ້ຳສ້າງ ເອີ້ນນ້ຳເດ້ ກະແລັມບໍ່? ໂອ້ ໃສໆ ບໍ່ໄດ້ພໍ້ແຕ່ເຫິງໄດ້ແບບນີ້ຮະ. ກະແລັມເຊື້ອ ໂອ້ ຂອບໃຈເດີ. ອັນນີ້ ນີ້ບໍ່? ຈັກປອງອັນນະ? ອັນໜຶ່ງນີ້ບໍ່? 2000 2000 ຖົງໜຶ່ງພີ່ນ້ອງເນາະ. ໄດ້ກະແລັມອັນໜຶ່ງໃຊ່ນ້ອງ ໃສ່ໆ ເບິ່ງຢູ່ຫະ. ກະປ໋ອງເບຍລາວບັກຫຼາຍເນາະ ໄດ້ອັນໜຶ່ງນີ້. ເອົາ ເອົາ ພີ່ນ້ອງເນາະ ເປີດຄລິບເປີດພາບມາກະຢູ່ກັບສັງກະສີເພີງວາບວາບຢູ່ເນາະ. ໂອ້ ຕົກໃຈພີ່ນ້ອງເນາະ. ເມື່ອກ່ອນຕອນທີ່ຊ່າງເພິ່ນຂຶ້ນມຸງຫຼັງຄາ ທາງບ່າວເຜິ້ງບອກເພິ່ນຕອກໃຫ້ ເພິ່ນຕອກແລ້ວພີ່ນ້ອງເນາະ ແຕ່ວ່າມັນບໍ່ຢູ່ ມັນບໍ່ມີພັດລົມ ມັນສີກ ວ່າຊັ້ນຊະເນາະ. ເອົ້າ ມື້ນີ້ຄືງຽບແທ້ເຮືອນນີ້ເນາະ. ມີຄົນຢູ່ຢູ່ບໍ່ເນາະ? ຍັງຊັ້ນນະ. ປາໂທ້ ເພິ່ນເຮັດຫຍັງເດ້ນະເນາະ. ເບິ່ງກ່ອນພີ່ນ້ອງເນາະ. ເອົາ ພີ່ນ້ອງເນາະ ເປີດຄລິບເປີດພາບມາມື້ນີ້ກໍຢູ່ບ້ານຊ່ອງຂອງນ້ອງຫົວເດີພີ່ນ້ອງເດີເນາະ. ຫຼັງຈາກມື້ວານນີ້ບໍ່ໄດ້ເຂົ້າມາພີ່ນ້ອງເນາະ ເພາະວ່າຢູ່ບ້ານນ້ອງສອນກັບນ້ອງອາເຈືອງເພິ່ນພີ່ນ້ອງເນາະ ພາກັນແອ້ມຜະໜັງບ້ານຊ່ອຍທາງນ້ອງອາເຈືອງເພິ່ນເນາະ. ໂອ້ ຊິຂົນກັນໄປໃສນ້ອງສາວ? ໂດຍ ສະບາຍດີນ້ອງ. ໂອ້ ພາກັນໃສ່ແຕ່ເຊົ້າໆແທ້ນີ້. ໂອ້ ບໍ່ເຊົ້າເລີຍໄດ໋ນີ້ເນາະ ທ່ຽງແລ້ວໄດ໋ນີ້ເນາະ. ຊິຂົນໄປໃສນີ້? ເອົາໄປໄວ້ພຸ້ນ. ເພິ່ນ ຕົ້ນຜັກຂີ້ເຫຼັກພີ່ນ້ອງເນາະ ເພິ່ນຕັດແລ້ວເພິ່ນກໍເອົາໄປໄວ້ເຮັດຟືນໂດຍສະເພາະ. ເອົາ ຕິດເອົາຕຶ້ມກ່ອນເນາະ. ເກັບໄດ້ເບິດນີ້ເລີຍແມ່ນບໍ່? ໂດຍ. ພາກັນກິນເຂົ້າແລ້ວບໍ່ລະ? ກິນແລ້ວ. ກິນຮຽບຮ້ອຍເນາະ. ເອົາເນາະ ເກັບຟືນເກັບຫຼົວ ເພາະວ່າທາງບ້ານນີ້ບໍ່ຄ່ອຍໄດ້ໃຊ້ຖ່ານເດ້ພີ່ນ້ອງເນາະ. ຊິໃຊ້ແຕ່ຟືນກັນ ເພາະຟືນໃນນີ້ເບິດກໍຊິໄດ້ໄປຫາເອົາບ່ອນອື່ນເດ້ນີ້ເນາະ. ກາບທັກທາຍເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະ FC ເບິດທຸກທ່ານ ທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າເນາະ. ບໍ່ວ່າຝັ່ງໄທ ຝັ່ງລາວ ແລະ ກະທັງຝັ່ງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເຜິ້ງເຄີຍຫຼາຍເຊັ່ນເຄີຍພີ່ນ້ອງເນາະ. ມື້ນີ້ເຂົ້າມາຫຼິ້ນມາແອ່ນນຳນ້ອງເພິ່ນພີ່ນ້ອງເນາະ. ມື້ວານນີ້ທາງອ້າຍບໍ່ໄດ້ເຂົ້າມາເລີຍ. ມີໃຜແດ່ເຂົ້າມາມື້ວານນີ້ລະ? ມື້ວານບ່າວບຸນບ້ານປ່າ ແລ້ວກະບ່າວໄລ ບ່າວລາວ. ໂອ້ ບ່າວໄລ ບ່າວລາວ ບ່າວບຸນບ້ານປ່າພີ່ນ້ອງເນາະ. ຖ້າວ່າເພິ່ນບໍ່ໄດ້ເຂົ້າມາ ແມ່ນບໍ່ເນາະ? ຂ້ອຍເຂົ້າມາແລ້ວ ຂ້ອຍໄປຫາອັນທາງນ້ອງບຸດເດ້ ແມ່ນບໍ່ເນາະ ຫຼືວ່າມື້ວານນີ້ເນາະ? ອ່ານລືມແລ້ວຂ້ອຍກໍໄດ້ພີ່ນ້ອງເນາະ. ລົມມາກໍແສບໜ້າວີໆ ພີ່ນ້ອງເນາະ. ເພິ່ນວ່າເປັນງູສະຫວັດບໍ່ ບາງຄົນກໍວ່າພີ່ນ້ອງເນາະ ບາງຄົນກໍວ່າເປັນລ່ອງແກ້ວ ອັນຕະລາຍເດ້ພີ່ນ້ອງເນາະ. ລ່ອງແກ້ວນີ້ຕ້ອງຫາຮັກສາກ່ອນ. ທາງວ່າເບິ່ງ ໄປເບິ່ງໃນຄລີນິກກໍ ເພິ່ນວ່າມີແມງໄມ້ຍ່ຽວໃສ່ ເພິ່ນວ່າ ແຕ່ມັນກໍບໍ່ແມ່ນນະ ເອົາຢາມາທາກໍຄືແສບໆ ພີ່ນ້ອງເນາະ. ເອົາຢາມາທາແລ້ວກໍແບບມັນເປັນແຜປຽກແຜເປື່ອຍຫັ້ນນະ. ເອົ້າ ມາແຕ່ໃສອັນນັ້ນ ທາງຕົວແມ່ເພິ່ນ? ປາໂຕເນາະ ໃສ່ສີຊົມພູມາແຕ່ໄກຊ້ຳ ລາວກໍໄດ້. ໄປເບິ່ງເພິ່ນກ່ອນພີ່ນ້ອງເນາະ. ອຸ້ຍ ສະບາຍດີແມ່ນົມ. ໂດຍ ໄດ້ອີ່ສັງມາແມ່? ມາແຕ່ໃສ? ເຮັດສວນ ມາເຊຍຫຍ້າສວນ. ເບິ່ງກ່ອນ ເບິ່ງກ່ອນ. ອໍ ໂຕ ມີແຕ່ນ້ຳພີ່ນ້ອງເນາະ. ເອົາ ໄປຫາກິນນ້ຳກິນໃນເຢັນໆ ແລ້ວກໍພັກຜ່ອນຢູ່ເຮືອນຢູ່ຊານພຸ້ນແຫຼະເນາະ. ເບິ່ງຊ່ອຍນ້ອງເພິ່ນຂົນຟືນກ່ອນພີ່ນ້ອງເນາະ. ເປັນໃດນ້ອງ ນ້ຳໃນໄດ້ໃຊ້ແລ້ວບໍ່? ໂດຍ. ລອງເບິ່ງແລ້ວບໍ່? ໃຊ້ແລ້ວ. ເປັນແນວໃດ ເປັນແນວໃດ? ນ້ຳ ນ້ຳໄຫຼໄຟສະຫວ່າງແລ້ວບາດນີ້ເນາະ. ເອົາ ດຽວເນາະ ເກັບຟືນເກັບຫຼົວຊ່ອຍນ້ອງເພິ່ນກ່ອນເນາະ. ອໍໂທ້ ມັນນີ້ບໍ່ແມ່ນໄມ້ຂີ້ເຫຼັກເດ້ເນາະ. ແມ່ນບໍ່? ໄມ້ຂີ້ເຫຼັກເດ້. ອັນໃດ? ເອົາໄວ້ນັ້ນກໍໄດ້ ເພາະວ່າ ຊິເຮັດລັກຫົວ. ເອົາ ຊິເຮັດລັກຫົວບໍ່ນີ້? ໂດຍ. ເອົ້າ ເຮັດລັກຫົວອີກແລ້ວບໍ່? ໂອ້ ໂດຍ ເອົາຊັ້ນ ຊິເຮັດສວນໝາກແຕງບ່ອນນີ້. ອໍ ຊິເຮັດສວນໝາກແຕງ. ໂອ້ ໂດຍ ມັນກໍຄັກແລ້ວນີ້ເນາະ. ຢູ່ລຸ່ມເດ້ຊະ ຢູ່ລຸ່ມເດ້ຊະ. ຢູ່ລຸ່ມມັນປູກແລ້ວມັນບໍ່ຂຶ້ນ. ອໍ ປູກແລ້ວໝາກແຕງມັນບໍ່ຂຶ້ນ. ແມ່ນ. ອໍ ຊິເອົາພື້ນທີ່ໃໝ່ບາດນີ້. ສົງໄສຊິມັນບໍ່ງາມບ່ອນນັ້ນ ລະຊິປູກບ່ອນນີ້. ດິນມັນບໍ່ສົມກັບຕົ້ນໝາກແຕງບໍ່? ແມ່ນ. ເອົາເນາະ ນ້ອງເພິ່ນເຄີຍເຮັດແນວໃດກໍແນວນັ້ນແຫຼະພີ່ນ້ອງເນາະ. ບ້າ ເກືອບຢຽບອັນລະເບີດ ລະເບີດງົວ. ປູກສອງເທື່ອແລ້ວບໍ່ຂຶ້ນ. ໝາກແຕງເທົ່າໃດ? ແມ່ນ. ເອົາ ອັນນີ້ມັນຊິຕິດຕໍ່ບໍ່ນີ້ຮະ? ແມ່ນ. ບໍ່ຕາຍບໍ່ ປະໄວ້ດຽວນີ້? ຕາຍ ເຮົາບໍ່ໄດ້ປູກ. ເຮົາປູກກໍໄດ້ຕົ້ນນີ້ ເຮົາຝັງລົງດິນບໍ່? ແມ່ນ. ເອົານີ້ໄປປູກກໍໄດ້ແມ່ນບໍ່? ໄດ້. ແກ້ວມັງກອນ. ຢ້ານມັນບໍ່ເປັດເນາະ ມັນຫ່ຽວ ມັນຫ່ຽວແລ້ວ. ແຕ່ອັນນີ້ຍັງໄດ້ຢູ່ເນາະນີ້ ຄືບໍ່ໄປຄ້າງໄວ້ເນາະ. ແກ້ວມັງກອນອັນສີຊົມພູເດ້ນີ້. ແມ່ນ. ເຂົາປູກ ເຂົາເອົາແນວໃດມັນໄປປູກ? ອໍ ນີ້ ຫັກເອົານີ້. ແມ່ນ. ແລ້ວກໍໄປປູກແລ້ວບໍ່? ແບບນີ້ເຮົາກໍເອົານີ້ມາຕິດໄວ້ ເພາະວ່າມັນມີອັນນີ້. ອໍ ມີຮາກມັນນີ້. ແມ່ນ. ມັນຊິເປັນຕົ້ນໄມ້ເລື່ອຍພີ່ນ້ອງເນາະນີ້. ມັນກໍຊິເລື່ອຍໄປໃສໄດ້ ອັນນີ້ຢູ່ແຕ່ນີ້ນີ້ ເດັກນ້ອຍມັນແລ່ນມາກໍຫັກຖິ້ມອີກແລ້ວ. ເອົາ ອັນນີ້ເອົາໄວ້ເຮັດອັນນັ້ນເນາະ ນີ້ເນາະ ເຮັດຮົ້ວເນາະ. ໂດຍ. ອັນນີ້ເດ້ຊະ ແມ່ນບໍ່ ຕົ້ນແກ້ວມັງກອນບໍ່ນີ້? ບໍ່ແມ່ນແນ່ເນາະ. ຍັງເດ້ບັດເນາະ. ເອົ້າ ຮຽບຮ້ອຍ. ບັດສວນໝາກແຕງເຈົ້າຊິເອົາໃຫຍ່ບໍ່ບັດນີ້? ເອົາແຄ່ນີ້. ເອົານີ້ບໍ່? ແມ່ນ. ພາໂຕດິນໂພນຊ້ຳ. ຄືຊິງາມ. ຂຸດເລີຍເຈົ້າ ຊິຂຸດໄດ້ບໍ່ແຫຼະ? ດິນໂພນໄດ໋ເນາະ. ໂອ້ໂທ້. ເອົາຈົກ. ໄດ້ຢູ່ ໄດ້ຢູ່. ນີ້ ບ່ອນນີ້ມັນຊິງາມ. ອໍ ບ່ອນນີ້ເນາະ. ແມ່ນ. ອັນນີ້ເປັນດິນເຈົ້າບໍ່ ຫຼືດິນພີ່ນ້ອງ? ດິນນ້ອງ ຮອດນີ້. ຮອດພຸ້ນເນາະ. ໂດຍ. ເອົາ ບ່ອນນີ້ຊິງາມ ປູກໝາກແຕງ. ມີແຕ່ເຂ່ຍໄມ້ແລ້ວອອກ ຫຼືວ່າຈູດກ່ອນບໍ່? ຈູດກ່ອນ. ມັນຊິບໍ່ປິວບໍ່ ຢາກກະເວັນນີ້? ບໍ່ຮູ້ຄືກັນ. ຮະ? ບໍ່ຮູ້ຄືກັນ. ຕ້ອງຍາມມື້ແລງເດີ ບໍ່ໃຫ້ມັນລົມ ບໍ່ໃຫ້ມັນແດດນະ. ໂດຍ. ເຮົາຈັ່ງຈູດ. ໄປຈູດຕອນນີ້ນີ້ບໍ່ ຊິໄດ້ໄປໂທດເພິ່ນອີກແລ້ວ. ເຮັດກ່ອນ. ຂຸດນີ້ເນາະ. ອ້າຍເຈົ້າຕົວ ມີແຕ່ຫາແນວມາກວດຕ້ອມໄວ້ເລີຍກະ ມື້ແລງຈັ່ງຂຸດ ມື້ແລງຈັ່ງເຜົາ. ອັນນີ້ເອົາໄວ້ອອຍໄຟກໍໄດ້ດອກ ອັນນີ້ ຫຼືວ່າເຜົາຖິ້ມເລີຍ. ເອົາ ເຜົາພໍດີແລ້ວເປັນຝຸ່ນພີ່ນ້ອງເນາະ. ທາງນ້ອງຊອນເພິ່ນປູກ ເພິ່ນໄດ້ມີຝຸ່ນຢູ່ໃນໂຕເລີຍແດ່ນະ. ເພິ່ນໄປຂຸດຂຸມເກົ່າມາເຜົາ ກໍເລີຍໄດ້ຝຸ່ນລາວວ່າ. ເຈີ ທາງຈອງໄກນະ ເຈີດິນໂພນຊ້ຳ. ເຮັດລະເຈົ້າບາດ. ບໍ່ມີຄາດບໍ່ນ້ອງ? ຫຶ? ຄາດເລັບມື ເລັບເສືອນະ ອັນແບບກວາດຫັ້ນບໍ່ມີເນາະ? ບໍ່ມີ. ໂອ້ ເບິ່ງ ເອົາໄມ້ກວາດເອົາກ່ອນ. ນັ້ນ ອ້າຍວ່າບໍ່ພໍຈູດກໍຢ່າ ອ້າຍວ່າເນາະ. ເພາະວ່າລົມ. ຈູດຕອນນີ້ນີ້ບະ ມັນບໍ່ໄດ້ຈູດແຕ່ບ່ອນດຽວເດ້ນີ້. ຊິໄດ້ພາກັນແລ່ນຕັກນ້ຳຫ້ວຍ ບໍ່ໄດ້ທັນໄດ໋ນ້ອງຫົວເອີຍເນາະ. ໂອ້ ເພິ່ນມີໂຮງສີເຂົ້າບໍ່ຢູ່ໃນໝູ່ບ້ານ? ແມ່ນ. ເພິ່ນສີເຂົ້າຮັບຈ້າງບໍ່ ຫຼືວ່າສີເຂົ້າເອງ? ສີເຂົ້າເອງ. ແຕ່ລະຫຼັງເຮືອນ ເປັນໂຮງສີນ້ອຍພີ່ນ້ອງເນາະ. ເອົາ ເຂົ້າມາແລກໆນີ້ຈື່ບໍ່ໄດ້ເດ້ພີ່ນ້ອງເນາະ ບັນຍາກາດທີ່ເຮົາເຂົ້າມາແລກໆກັບທາງບ່າວບຸນສາລະວັນກັບລຸງຈັນນີ້ເນາະ. ເຂົ້າມາແລກໆນີ້ ບ່າວເພິ່ງຮູ້ສຶກວ່າເນີນນີ້ນີ້ມັນຊິສູງໆເນາະ ເພາະເຮົາຢູ່ ເພາະເຮົາຊິນຫູຊິນຕາແລ້ວ ຄືວ່າຕ່ຳຊ່ຳເນີນກັນເນາະ. ຕອນອ້າຍເຂົ້າມາແລກໆ ຄິດວ່າ ປໍ ໂນນອັນນີ້ຄືສູງແທ້ວ່າ. ໂນນອັນນີ້ນະ. ແມ່ນ ຄືຈະວ່າສູງແທ້ວ່າ. ລົດ ຂຶ້ນ ຝົນຕົກທາງເປື້ອນວ່າມັນຊິບໍ່ລື່ນບໍ່ວະ. ບັດພໍເຮົາຢູ່ມາບັດ ຄືວ່າແຫຼະພີ່ນ້ອງເນາະ ດິນຝຸ່ນດິນຫຍັງມັນລົງໄປຖົມໄປຫຍັງແດ່ຫັ້ນນະ. ເອົາ ຄ່ອຍໆ ເຮົາຕ້ອງເຮັດເປັນຫຼາຍກອງນ້ອງເອີຍ. ເອົາຂຶ້ນພີ້ເນາະ ເອົາຂຶ້ນພີ້ເນາະ ເອົາໄວ້ອ້ອຍໄຟເນາະ. ຂີ້ຟ້າວເບິດບໍ່ນ້ອງນະ? ຂາກ້ອງກັບຄົນກໍແມ່ນບໍ່ທ່ຽງຄືຄົນເດ້ພີ່ນ້ອງເນາະ. ຄືເຈົ້າຂອງຄັບ ເຮົາຕ້ອງເຝົ້າເປັນສອງກອງເລີຍນ້ອງເອີຍ. ອັນນີ້ກໍຍັງເຮັດຫຼັກຮົ້ວໄດ້ຢູ່ເດ້ນ້ອງເນາະ. ໂດຍ. ນີ້ ໜຶ່ງ ສອງ ສາມ ສີ່ ໂອ້ ພໍແລ້ວຫະ. ໄດ້ບໍ່? ໜ້າຊິງາມ ເຮັດຫຼັກຮົ້ວນີ້ເນາະ. ປ່ອຍໄດ້. ນີ້ຫຼັກຮົ້ວແຫຼະອັນນີ້ ອັນນີ້ກໍໄດ້ນີ້ ຕັດເອົາອີກໜ້ອຍໜຶ່ງນີ້. ເຕັມໜ້າເລີຍ. ປະໄວ້ນີ້ ຝັງໄວ້ນີ້ເນາະ. ໂດຍ. ໄມ້ກະຖິນພີ່ນ້ອງເນາະ. ໄມ້ກະຖິນ ລາວຕັດຕົ້ນກະຖິນ ບໍ່ມີຄົນມັກກະຖິນກິນບາດນີ້. ໂດຍ. ຢາກມ້ຽງກໍບໍ່ມີພີ່ນ້ອງເນາະ. ເພາະມັນສູງແຮງເດ້ ເພິ່ນຢ້ານເນາະ. ນ້ອງບຸດລາວໄປເອົາອັນນັ້ນໃສຊະນ້ອງ? ເອົາຫຍັງ? ເອົາຫຼັກຮົ້ວລາວນະ. ເຮົາໄປຕັດຢູ່ແຄມເຊຫັ້ນ. ອໍ ຢູ່ແຄມເຊເພິ່ນໃຫ້ຕັດບໍ່? ແມ່ນ. ໄປຕັດກັບລຸງເຮີມື້ນັ້ນ ນ້ອງຈົນເກີບຂາດ. ກໍຄືບໍ່ເອົາລໍ້ເຂັນໄປຕັດໃສ່ມາໂລດເນາະ. ເອົາ ຢ່າແຫຼະ ມີສ່ຳນີ້ກໍສ່ຳນີ້ ເອົາໄວ້ຜູ້ອື່ນໃຊ້ນຳແດ່ເນາະ. ໂດຍ. ຕັດໄມ້ທຳລາຍປ່າຫຼາຍນີ້. ມັນເປັນໄມ້ດອກໄດ໋ ຕັດປາຍດອກອີກໜ້ອຍໜຶ່ງໄດ້ຢູ່. ອໍ ເຈົ້າຕັດຕົວໜ້ອຍຢູ່. ພຸ້ນ ຄັນເຮົາຈູດນີ້ພໍແຮງນີ້ເນາະ. ປູກຜັກບ່ອນນີ້ຄືຊິງາມແຮງບໍ່? ປຸກເລີຍ ດິນມັນຂຸຍຄັກເນາະ. ໄດ້ບໍ່ນ້ອງຫົວນີ້? ມັນບໍ່ດອກບໍ່? ມັນບໍ່ໄດ້. ຮະ? ໜ້າຈະບໍ່ໄດ້ ມັນອັນນັ້ນ. ເຮົາຕັດເອົານີ້ນີ້ ກໍເອົາອັນນີ້ ບໍ່ໄດ້ກໍເອົາດັງໄຟນີ້. ໂທ້ ໂອ້ຍ ເກເຣ ແປດເຕີດລະເຮັດບາດ. ເຮັດເປັນຈັກສາມສີ່ກອງໄດ້ບໍ່ນ້ອງ? ຈົນ ຢ້ານມັນໄໝ້ແຮງ ແລ້ວມັນລຸກແຮງຫັ້ນນະ ມັນຊິໄດ້ແລ່ນໄລ່ເອົາໄດ໋. ເນາະ ປູກ ຈູດຕອນແລງກໍຄືຊິບໍ່ເປັນຫຍັງດອກ ຍາມເຊົ້າໆກໍໄດ້ ເຂົາວ່າມັນບໍ່ລົມຫັ້ນນະ. ຈູດຕອນແລງບໍ່? ໂອເຄ ເອົາຈູດຕອນນີ້ພໍແຮງ ລົມບັກແຮງນີ້ ຊິໄດ້ ເພິ່ນຊິໄດ້ລອງນ້ຳໃໝ່ແລ້ວເຈົ້າ. ເອົາເບິ່ງເຈົ້າ ວ່າແລ້ວນ້ຳກໍອ້າຍເປີດລອງເບິ່ງແຕ່ໜ້ອຍໜຶ່ງດອກມື້ນະເນາະ. ເປັນໃດມື້ຄືນນີ້ ອາບນ້ຳຢູ່ໃສ? ຫ້ອງນ້ຳ. ຫ້ອງນ້ຳ. ໂດຍ. ສາຍຢາງເຖິງບໍ່? ບໍ່ເຖິງ ແລ້ວກໍຕັກເອົາໃສ່ ຍູ້ໃສ່ລໍ້. ອໍ ເອົາເປີດໃສ່ລໍ້ ແລ້ວກໍຍູ້ໄປ. ໂດຍ. ໃສ່ລໍ້ແລ້ວກໍຍູ້ໄປເນາະ. ໂອ້ຍເນາະ ສະບາຍກໍຍັງບໍ່ສະບາຍຢູ່. ເອົ້າ ເນາະ ອັນ ບໍ່ໃຫ້ສະບາຍໂພດຫຼາຍກໍຊິຂີ້ຄ້ານເນາະນ້ອງເນາະ. ໂດຍ. ໃຫ້ມີແນວເຮັດແດ່ເນາະ. ໃບໄມ້ອັນນີ້ກໍເປັນຝຸ່ນດີຄືກັນເດ້ນີ້ ເວລາມັນຖືກນ້ຳມັນເນົ່າມັນຫຍັງນະພີ່ນ້ອງເນາະ. ເນາະ ລົດເຈົ້າໃຜຢືມໄປນ້ອງ? ອໍ ຮູ້ແລ້ວ ຢູ່ຫ້ອງນ້ຳ ຢູ່ຫ້ອງນ້ຳເນາະ ລົດປວດທ້ອງ. ຂ້ອຍມາແຕ່ລະເທື່ອ ຂ້ອຍ ເອົ້າ ວ່ານ້ອງຫົວເພິ່ນບໍ່ຢູ່ເຮືອນບໍ່ ວ່າລົດຄືບໍ່ເຫັນວ່າໄດ໋ເນາະ. ທີ່ແທ້ບໍ່ແມ່ນເດີພີ່ນ້ອງເດີເນາະ ທາງນ້ອງເພິ່ນເອົາເຂົ້າໄປອັນຫ້ອງລັບ ວ່າຊັ້ນຊະ ຫ້ອງລັບຂອງນ້ອງເພິ່ນເນາະ. ພຸ້ນເຫັນບໍ່ ມາຮອດກະควງສາກໂລດທາງນັ້ນກະໄດ້. ໂອ້ ເອົ້າ ຄືບໍ່ພັກບໍ່ເຊົາກ່ອນຫັ້ນນະເນາະ. ເອນເຕີງລົງໃສ່ໝອນຈັກບາດຫັ້ນ ຈັກ 1 ຊົ່ວໂມງຈັ່ງລຸກຂຶ້ນມາເປັນແນວໃດ? ຄືຊີ້ແຫຼະພີ່ນ້ອງເນາະ ຜູ້ສູງໄວເນາະ ຢູ່ຊື່ໆບໍ່ໄດ້ເປັນດອກ ຄືຍາຍຢູ່ເຮືອນຂ້ອຍເລີຍພີ່ນ້ອງເນາະ ໃຫຍ່ໆນັ້ນ. ຍ່າງກໍຊິບໍ່ໄດ້ເດ້ ຍັງອັນ ໄປອຸ້ມລູກອຸ້ມຫຼານ ຫິ້ວນັ້ນຫິ້ວນີ້ມາ ເອີຍ. ທີ່ແທ້ເພິ່ນກໍແຂງແຮງແຫຼະພີ່ນ້ອງເນາະ ແຕ່ວ່າເພິ່ນຊົງໂຕແບບວ່າ ມັນແບບເປັນຈັ່ງຊັ້ນແຫຼະນະເນາະ. ແຕ່ກໍເວລາລຸກກໍຍາກໆໄດ໋ ຂົ່ມຫົວເຂົ່າຂຶ້ນນະ ອັນອາຍຸຫຼາຍນະ. ເພາະຕອນຍັງນ້ອຍນີ້ບໍ່ຕ້ອງເຮັດຫຍັງໄດ້ ລຸກແລ່ນໂລດ. ເອົາ ເອົາ ພໍແລ້ວບາດນີ້ເນາະ. ຈູດຢູ່ນີ້ແລ້ວກໍຈັ່ງຄ່ອຍໆຖິ້ມໃສ່ ຄ່ອຍໆຖິ້ມໃສ່ ມັນຈັ່ງບໍ່ໄໝ້ແຮງຫັ້ນນະ ຢ້ານໄດ໋ ຍາມລົມຊ້ຳ. ສຸມໄຟໃສ່ລົດເປັນແນວໃດນ້ອງ ຕໍ່ໄມ້ເຈົ້ານີ້? ຫຶ? ມັນຍັງຊິປົ່ງໄໝ້ບໍ່ ຜັກຂີ້ເຫຼັກນີ້? ປົ່ງ. ບໍ່? ນີ້ມັນປົ່ງ. ມັນກໍຊິໃຫຍ່ບໍ່? ແມ່ນ. ເຮົາບໍ່ໄດ້ເຜົາຖິ້ມເລີຍແມ່ນບໍ່ນີ້? ສົມມຸດວ່າມີຮາກໜໍ່ແທງຂຶ້ນມາຈັກວິດຫົວນີ້ກໍພໍໄດ້ແກງຢູ່ເດ້ພີ່ນ້ອງເນາະ. ຜັກຂີ້ເຫຼັກນີ້ບໍ່ນ້ອງ ທີ່ເຂົາເຈົ້າເອົາໄປແກງກິນນະ? ໂດຍ. ເອົາ ຮຽບຮ້ອຍເນາະ ບັດນີ້ເນາະ. ອ້ອມ. ເອົາຕາມຕົ້ນໄມ້ນີ້ເລີຍເນາະ. ແມ່ນ. ເອົາຮອບຕົ້ນໄມ້ບໍ່ ຫຼືວ່າເອົາຂ້າງຕົ້ນໄມ້ໃນ? ອ້ອມເລີຍ. ໂດຍ. ເອົາເນາະ. ແຕ່ບ່ອນນີ້ຊິປູກໝາກຖົ່ວ ແຖວຕົ້ນໄມ້ນີ້ປູກໝາກອຶ ໃຫ້ມັນຂຶ້ນ. ໝາກຖົ່ວກັບໝາກອຶ. ໝາກເຜັດນຳເນາະ. ໝາກເຜັດນີ້ປູກໃນໂພນນີ້ເພິ່ນວ່າງາມໄດ໋. ໂດຍ. ແມ່ນບໍ່? ບ້ານເຈົ້າວ່າຄືກັນບໍ່? ໂດຍ. ໄປບາດນີ້ ໄປໃສບາດນີ້? ພຸ້ນແລ້ວ ຫາລ້າງໄມ້ລ້າງມືໄດ້ພີ່ນ້ອງເນາະ. ມື້ແລງຈັ່ງເຜົາມັນ ເຜົາຕອນນີ້ນີ້ ໂອ້ ເຂົາບໍ່ໄດ້ຫົດນ້ຳຊ່ອຍໃດ໋. ສາຍໄຟຄືອັນບໍ່ຫາຫຼັກໃສ່ນີ້ນ້ອງນະ. ມີໄມ້ຍາວບໍ່? ສາຍໄຟ ບໍ່ມີເນາະ. ຕົ້ນໝາກຄູນນີ້ ຫ້ວຍ ມັນໃຫຍ່ຂຶ້ນໃນຄູ່ມື້ເດ້ນີ້. ເອົາ ບໍ່ໄດ້ຈຶ່ງປ່ຽນມັນເນາະ ຫາໄມ້ ໄດ້ໄມ້ຈຶ່ງປ່ຽນ. ຂຸດຫຼັກສຽບໄວ້ເດີ. ໄປລ້າງໄມ້ລ້າງມື ລອງນ້ຳໃໝ່ຢູ່ ມື້ໜ້າໄດ້ບາຍເບິ່ງຊື່ໆເນາະ. ເພິ່ນວ່າຈັກແມັດນ້ອງຫົວນີ້? ເອົາລົງຄວາມເລິກນະ. ໂດຍ. 50 ແມັດ. 50. ໂດຍ. ໂອ້ ຈັກໃຫຍ່ແມ່ນແຫຼະພີ່ນ້ອງເນາະ. ຖ້າວ່າດິນຢູ່ພູນີ້ 20 30 ນີ້ບໍ່ຢາກມີນ້ຳເພິ່ນວ່າບໍ່? ໂດຍ. ຕານ້ຳ ບໍ່ຢາກເຫັນຕານ້ຳ. ຖ້າວ່າ 50 ຂຶ້ນໄປນີ້ຊິເຫັນ 50 ແມັດໂຢ. ບໍ່ໄດ້ນ້ອຍໆເດ້ເນາະ. ໂດຍ. ໂອ້ ໂອ້ ສ່ຳຕຶກ 25 ຊັ້ນພຸ້ນຈັກເນາະ ຊັ້ນລະ 5 ແມັດ 5 ແມັດ. ໃສລອງເປີດເບິ່ງດູ. ເອົ້າ ປໍໂຕ ຝຸ່ນຄືຫຼາຍແທ້ນີ້. ເພິ່ນຊື້ໃນໃສນ້ອງອັນນີ້ຮະ? ບໍ່ ຝຸ່ນຄົນໃນບ້ານນີ້ກໍໃຫ້ເພິ່ນມາຕັກນ້ຳເອົາ. ອໍ ເພິ່ນມາເອົານ້ຳນຳ. ໂດຍ. ນ້ອງເພິ່ນແບ່ງປັນພີ່ນ້ອງເນາະ. ດີໆ ເພິ່ນກໍເສຍຄ່າໄຟໃຫ້ເຮົາຢູ່ບໍ່? ບໍ່. ຢ່າງໜ້ອຍກໍປຸ້ຍລະ 1000 2000 ກໍຍັງດີເດ້ນີ້ 5000 ຊະເນາະ ພໍໄດ້ເສຍຄ່າໄຟຊ່ອຍກັນ. ມັນກໍຊິໜ້າກຽດເນາະ. ແມ່ນແຫຼະພີ່ນ້ອງເນາະ ຊາວບ້ານບ້ານເຮົາເພິ່ນສ່ວນມາກຊິຂໍກັນ ເພາະຕ່າງຄົນກໍຕ່າງບໍ່ມີຫັ້ນນະ. ອັນນີ້ເປັນທາງເພິ່ນເນາະ. ໂດຍ. ປາໂທ້ ໃສ່ໆ ຈັບເບິ່ງ ອ້າຍຊິລ້າງມືກ່ອນຈັກບາດໜຶ່ງເນາະ. ຕັກນ້ຳໄດ້ບໍ່ນີ້? ໂອ້ ເຢັນ. ປະ ປະ ມາ ແທງກິ້ວສອດຂະໝັບ. ຊິລອງເປີດນ້ຳ ລອງເປີດບໍ່? ເດ້ ໃຫ້ແມ່ໃຫຍ່ ໃຫ້ຕູ້ແມ່ສຽບເບິ່ງຢູ່. ນ້ອງຊິຂຶ້ນໄປສຽບ. ມື້ນັ້ນທາງອ້າຍລອງເບິ່ງແລ້ວມື້ນັ້ນ. ເພິ່ນຮັບປະກັນຈັກມື້ ຈັກເດືອນ ຈັກປີນີ້ນ້ອງ? ປີໜຶ່ງ. ປີໜຶ່ງ. ໂດຍ. ພ້ອມໄດ້ເລີຍເດ້ນີ້ເນາະ. ໄດ້ຈະຫຼວດພີ່ນ້ອງເນາະ ໄດ້ຈຸ່ມ. ເຮັດ ເອົ້າ ໄປແລ້ວພຸ້ນ. ປັບ ສ່ອງເບິ່ງຢູ່ຫັ້ນ ນ້ຳມັນບໍ່ໄຫຼ. ເຈົ້າຈະເບິ່ງນົວມາຈັນ. ນ້ຳໃສອັນນີ້ເລີຍນະ. ເຮັດເສື້ອປຽກໝົດແລ້ວບາດນີ້. ນ້ຳໃສຄັກເນາະ. ບໍ່ໄດ້ມີກິ່ນແບບຄືໄຂ່ເນົ່າເດ້ພີ່ນ້ອງເນາະ. ບ້ານເຮົາເອີ້ນນ້ຳສ້າງ ເອີ້ນນ້ຳໄຂ່ເນົ່າເດ້ເນາະ. ບໍ່ໄດ້ມີກິ່ນຫຍັງເລີຍນີ້. ແຕ່ເພິ່ນຫ້າມກິນເດ້. ກິນກໍຕ້ອງຕົ້ມ ມັນຕົກຕະກອນ. ໂອເຄນ້ອງ ພໍແລ້ວ ເປືອງນ້ຳ. ໂອ້ ຄືຊິບໍ່ເບິດຈັກເທື່ອພີ່ນ້ອງເນາະ ນ້ຳນີ້. ໂທ້ 50 ແມັດນີ້ພີ່ນ້ອງ. ດິນດານເປັນຈັ່ງຊີ້ພີ່ນ້ອງ ເປັນແດງໆ ແຕ່ວ່າມັນແຂງ ຈະຄືດິນນາງໝູນີ້ແຫຼະພີ່ນ້ອງເນາະ. ບ້ານເອີ້ນຄືດິນດາກ ແຕ່ວ່າມັນເປັນເກັດແຂງນະ. ອັນນີ້ເພິ່ນຊິໃຊ້ລົມເປົ່າເອົາເລີຍເນາະ. ລົມຖັ່ງ ຖັ່ງ ຖັ່ງລົງເຈາະ ແລ້ວກໍຖັ່ງເສດດິນກໍຟົ້ງຂຶ້ນມາບາດນີ້ເນາະ. ເອົ້າ ມາແລ້ວພຸ້ນທາງນັ້ນ. ໂອ້ ຮຶບ ຮຶບ ເອົາ ເອົາ ເຈົ້າວ່າໃຜນີ້? ເຈົ້າວ່າໃຜ? ນ້ອງຈັນ ນ້ອງຈັນລາວບໍ່ຈື່ພີ່ນ້ອງເນາະ. ໃຜເຈົ້າວ່າ? ບຸນໃສ? ຈັກແລ້ວເນາະ ຖ້າເບິ່ງກ່ອນເນາະ ແມ່ນບໍ່ຈັກເດ້. ສຽງຫຍັງ? ເພິ່ນຂາຍຂອງບໍ່? ຂາຍໄອສະກຣີມ. ຫຍັງເດ້ບາດນີ້ເນາະ? ຊິຍ່າງໄປໃສນັ້ນ? ໄປຊື້ແປ້ງນົວ. ແປ້ງນົວອີກແລ້ວ. ໂອເຄ ໂອເຄ ໄປຊັ້ນ ລາປ້າລາລຸງແຕ່ພຽງສ່ຳນີ້ເນາະນ້ອງເນາະ. ໂດຍເນາະ. ຫຍັງເດ້ນີ້? ກະແລັມບໍ່? ໂອ້ ໃສໆ ບໍ່ໄດ້ພໍ້ແຕ່ເຫິງຢູ່ໄດ້ແບບນີ້ຮະ. ກະແລັມເຊື້ອ. ໂອ້ ອັນ ປິດກ່ອນໄດ້ບໍ່? ອັນ ອ້າຍ ປິດກ່ອນໄດ້ບໍ່ນີ້? ປິດສຽງໄດ້ບໍ່? ໄດ້ຍິນສຽງນີ້ແບບຄິດຮອດຕອນຍັງນ້ອຍເດີພີ່ນ້ອງເດີ. ນີ້ ຂອບໃຈເດີ. ອັນໜຶ່ງນີ້ບໍ່? ຈັກປອງອັນນະ? ອັນໜຶ່ງນີ້ບໍ່? 2000 2000 2000 ຖົງໜຶ່ງພີ່ນ້ອງເນາະ ໄດ້ກະແລັມອັນໜຶ່ງໃສ່ນ້ອງ. ໃສ່ເບິ່ງຢູ່ຫະ. ກະປ໋ອງເບຍລາວບັກຫຼາຍເນາະ ໄດ້ອັນໜຶ່ງນີ້. ເອົ້າ ໂອ້ຍ ເປັນຫວັດໂລດເຈົ້າບາດນີ້ເນາະ. ລາວອຸດສ່າຫິ້ວແລ່ນມາແຕ່ໄກເນາະ. ເອົາໃຫ້ນ້ອງລາວໜຶ່ງເດີ ເປັນຫວັດເດີບັກຫຼ້າ. ອັນດຽວບໍ່ໄດ້ກິນຊ້ຳ ໃຫ້ນ້ອງຊ້ຳເນາະ. ມີຢູ່ປະມານ 10 ປ໋ອງເນາະ. ປະມານ 10 ປາຍປ໋ອງເນາະ ມື້ກີ້ນີ້ເນາະ ໄດ້ອັນໜຶ່ງ. ໂອ້ 2000 ນີ້ນະ ອັນລະ 2000 10 ປ໋ອງໄດ້ 2000. ໂອ້ ບໍ່ຄຸ້ມໃດເນາະ ປ໋ອງອັນນີ້ມັນລາຄາແພງຢູ່ໜ້ອຍໜຶ່ງເນາະ. ເອົາເນາະ ຊີ້ແຫຼະ ບ້ານເຮົາກໍຄືບ້ານເຮົານີ້ແຫຼະພີ່ນ້ອງເນາະ. ເອົາ ສຳລັບຄລິບນີ້ກໍຊິຂໍຕົວລ່ຳລາກ່ອນເນາະ ນ້ອງຈັນເນາະ. ໄປລະ ສະບາຍດີ. ໂດຍ ສະບາຍດີເຈົ້າເນາະ. ເອົາເນາະ ຂອບບຸນຂອບຄຸນທີ່ເຂົ້າມາຮັບມາຊົມຊ່ອງຢູທູບ ບ່າວເຜິ້ງເຄີຍຫຼາຍຄືເກົ່າເນາະ. ພົບພໍ້ກັນຄລິບໜ້າ ສຳລັບຄລິບນີ້ລາແລ້ວພີ່ນ້ອງເນາະ. ສະບາຍດີເຈົ້າ.